መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት እብ ወክድ ስቱድዮና እክል ሐይ ሰዓት 8 ገብአላ ከናይላ ሰዓት አክባር ትግሬት እግል ቀድምኩም ቱ። ሰልፍ ለዐበይ ርእስ ለአክባር። ሐክመት አቅሊም ቅብለት በሐር ቀያሕ ዲብ ምዴርያት ቅሮራ፣ ናቅፋ ወአፍዐበት ዝያረት ሰጀለት። አንፋር 35 ደውረት ክድመት ወጠን ድራሰት አካዳምየት አትመመው። እት ምዴርየት አስማጥ መሻረከት ደረሳ ዲብ ተዕሊም እብ ዝያድ 18 ምን ምእት ክምሰል ዜደት ተሐበራ። እስራኤሊን ድድ ርኢስ ውዘራእ አሴራል መዓረደት ወዱ ክም ሀለው ሸረሓ። አዘርቢጃን ምስል አርሞንያ ለወዴታ እትፋቅየት ከይድ ህሌ ዲብ ትብል ሩስያ ክምሰል ሸኬት ሸረሓ። ቅብለት ኩርያ ዮም ጽብሕ ምድር ጀርቤ ሚሳይል ወደ ዲብ ትብል ቅብለት ኩርያ ሸኬት። ዲብ ተፋሲሉ እግል ንትዓዴ። ሐክመት አቅሊም ቅብለት በሐር ቀያሕ አሰይዳ አስመረት አብርሃ፣ ምን ዮም 18 እስክ 24 ማርስ ዲብ ምዴርየት ቅሮራ፣ ናቅፋ ወአፍዐበት ዝያረት እንደ ሰጀለት፣ ልሰርገል ለሀላ በርናምጃት ወብንየት ተሕትየት ውህቱ ባጽሐ ለሀላ ርኤት። አሰይድ አስመረት ዲብ ዝያረታ፣ እት ሜላት ምዴርየት ቅሮራ ለልትረከብ ዋሰዕ አራዲ ሐርስ፣ እት ቅሮራ እብ ሸዐብ ወዴሽ ልትሰርገል ለሀላ ወራታት ሕፍዘት ማይ ወድዋር ዲብ ዜሮ እብ ሸዐብ ለሸቃ መርከዝ ዓፍየት፣ ክምሰሉማ ዲብ ድዋራት ለህሌት ሓለት ደሪስ ወአድረሶት ርኤት ወምስላ ከስሶም ጅሃት ሀድገት። ዲብ ምዴርየት ናቅፋ ህዬ እብ ኬዋ ለሸቄት እግል አግራዕ ለዓል ወአግራዕ ተሓት ምስል ምዴርየት ቅሮራ ለለአትራክብ ሐዲስ ጽርግያ፣ መሽሬዕ ማይ አግራዕ፣ እርድ ሐርስ፣ አብራር፣ ክምሰልሁመ እስብዳልየት ናቅፋ ወመርከዝ ሸትል ናቅፋ በጽሐት። ሕድ እባ ሸቢህ እግል አዳም ወንዋይ ለከድም ዲብ ሸቅየት ለልትረከብ ካዛናት እዳረት ምህዳፍ ወገብገብ፣ ምዴርየት አፍዐበት ክምሰልሁመ ሕደ ማይ ሲቶ መዲነት አፍዐበት ወእግል አርሀዮቱ ገብእ ለሀለ መሽሬዕ ማይ ሲቶ ወብዕድ ምስላ ከስሶም ጅሃት ሀድገት። እሊ ክእነ ዲብ ሀላ አሰይዳ አስመረት እብ መሽሬዕ ዐዲ ሀሎ ገብእ ለሀላ መሽከፊ ውሒዝ ማርሳ ግልቡብ፣ እግል አከዶት ማይ ሲቶ ልትመደድ ለሀላ ካጥ ማይ አይዳብ ግልቡብ ክምሰልሁመ ዲብ አስነዮት ለሀላ አግቡይ ባጽዕ ግልቡብ ወብዕድ ገንሐት። አሰይዳ አስመረት ሓድረት ሓለት ናይላ ዲብ ምዴርያት ቅሮራ፣ ናቅፋ ወአፍዐበት ለሀሌት ንዝምት ክድመት ዓፍየት ወተዕሊም ወባጽሐቱ ለህሌት ለሀላ መጋድዕ ወመታክል እግል አርሀዮት ገብእ ለሀላ ጅህድ ምስላ ከስሶም ጅሃት ሀድገት። እት ክለ ወጠን ምነ ሀለያ 78 ካልአይት ደረጀት አብያት መዳርስ ሳዋ እንደ ጌሰው 12 ፈስል ድራሰት ለሓገው አንፋር 35 ደውረት ክድመት ወጠን ወራታት አካዳምየቶም እብ ዋጅብ አትመመው። ዲብ ዮም 24 ወርሕ 3 እተ ገብአት ሙናሰበት፣ ሙዲር መድረሰት ዋርሳይ ይከአሎ ሳዋ ሙደርስ ርእሶም ገብረሂወት እተ አስመዐ ከሊመት፣ ደረሳ መጥመጦር አካዳምየቶም እብ ፍክር ወሐረከት ገሮብ እግል ልትጠወሮ ክምሰልሁመ አክላቅያት እግል ልድረሶ ምስል መርከዝ ተእሂል ክድመት ወጠን እብ መቅሬሕ ክምሰል ሸቁ እንደ አሸረ፣ ዲብ መራቀበት ወተርበዮት ደረሳ ዶር ለቀደመው አንፋር መርከዝ ተእሂል ሳዋ ወመደርሲን ሐመዳ። እተ እብ ደረሳ ለተላ ዕፌ ፈን ለተሌት ሙናሰበት ውቅል ንቅጠት ለአምጸው፣ ዕልብ ዝያድ ናይላ እተ ሐልፈያ ውሕዳት ወረቀት ሸሃደት ወጀዋይዝ ተሀየበያ። እሊ ክእነ ዲብ ሀላ ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግዴ ዲብ ዮም 25 ማርስ ምስል ደረሳ እተ ወደዩ እጅትማዕ፣ ዲብ 12 ፈስል ለፈደበው ክምሰልሁመ እግላ ዲብ ናይ ዕስክርየት ወስያሰት ካልአይት መርሐለት አሰናይኩም ሐቆለ ቤላ፣ ካስባሙ ለሀለው አደብ ወሕሽመት ዲብ ፍዕል ክምሰል ተርጁሞ ትምኔቱ ሸርሐ። ተጠውር ወዐቦት ወጠን ዲብ ጅህድ ወፈዳብ ወፋዜዕ ሻብ ለረከዛቱ ለቤለ ኮሎኔል ደበሳይ፣ በርናምጅ ኢቱን ለሀለ ኤታን ዐማር ወጠን ልሰርገል ለሀለ እብ ዋጅብ ዲቡ እግል ልሽቀው ክምሰል ቀድሮ አፍሀማ። ናይ ሰነት ድራሰት 2022 2023 ወጠንያይ እምትሓን ካልአይት ደረጀት በለት ማትሪክ ምን ዮም 13 እስክ 18 ወርሕ 3 ዲብ ቀበት ዐድ ወስዑድያ ክምሰል ገብአ ለልትፈቀድ ቱ። እት ምዴርየት አስማጥ ዲብ ሰነት ድራሰት 2022 2023 መሻረከት ደረሳ ዲብ አግሎ ተዕሊም ናይ 18 ምእተይት ዐቦት ክምሰል ርኤ ሸረሐ። መስኡል ክዳማት ተዕሊም ዲባ ምዴርየት እስታዝ አብራሂም ኡኩድ፣ ስጅልት ለህሌት ዐቦት ፍግሪት ወመዓወነት ናይ ኩሎም አጅህዘት መትወቃል ፈዛዐት ምጅተማዕ ክምሰልቱ ወደሐ። ዲብ ድራሰት ሰር ሰነት ቅያስ ነጃሕ እብ ምግባይ ጌማም 84 ምእተይት ክምሰልቱ ለሸርሐ ኡስታዝ እብራሂም፣ ዲብ በቃዐት ተዕሊም ለሔሰት ፍገሪት እግል ትምጸእ ወመሻረከት አዋልድ እግል ትትወቀል ላኪን ጅህድ ትሩድ ክምሰል ለአትሐዘ አፍሀመ። መስኡል ፈርዕ ተዕሊም ዲብ አቅሊም ዐንሰበ ሙደርስ ክፍላይ ዐንደሚካኤል እብ ተረቱ፣ መደርሲን እምበለ ለእግሉ ለሀይቦ ዕልም እግል ደረሰ እብ ኩሉ መጃላት እግል ልረብዎ አትፋቀደ። መሽተርከት እብ ተረቶም ብንየት ተሕትየት ረውደት አስነደ መትሐሰር እግል ልግበእ እግላ፣ ሖሽ ለአለቡ መዳርስ እግል ልሸቀ እግሉ ክምሰሉመ መሻረከት ደረሰ ዲብ ተዕሊም እግል ወቀሎት ለገብእ አትፋዝዖት እግል ልደቀብ ፋነው። ሓክም አቅሊም ዐንሰበ ሰፊር ዐብደላ ሙሳ እተ አስመዐ ከሊመት መድቢ፣ መሻረከት ደረሰ መጥመጦርላ ዲብ መጃል ተዕሊም ለትገብእ ፊራሮ ጀላብ እግል ትዕቤ ዶር ናይ ኩሉ ዕዱ ምጅተማዕ እግል ሊዚድ፣ መትከምካም ደገጊት ሄኒ እግል ልትከደም እግሉ አትፋቀደ። ዲብ ምዴርየት አስማጥ ምን ረውደት እስክ ካልአይት ደረጀት ለሀለ 22 መአሰሳት ተዕሊም፣ 2515 አዋልድ ለብእቶም 6700 ደረሳይ ክድመት ርቱብ ለተህይብ መድረሰት ተ። እተ አቅሊም ምግብ ምዴርየት አክርያ ስካን እዳራት ደዋይሕ ምህራም ጭረ፣ ማይ አንበሳ ወገዘ ዖበል ምስል አንፋር ዴሽ ሸዕቢ እንዴ ተዓወነው ወራታት ሕፍዘት ማይ ወትርበት ሰርግሎ ህለው። ህቶም ቀደም አቴ ሒን ከረም ለትነዘመ በርናምጅ አሳናይ እክረት ወአሸርዓት ክምሰሉመ ሼቀረው ሸትል ወሐፊር ሕፈር እግል ልሸተል ክምሰል ቀድር ሙዲረትለ ምዴርየት አሰይደ ሊያ በርክተአብ ሐበረት። መስኡለትለ መርከዝ ሐርስ ምዴርየት አክርያ ሻበት ሰምሀር መጎስ እብ ተረተ፣ ስካን ምን መአንበት ወሬሕ ጃንዋሪ እንደ አንበተው እብ ፈሳኢል ኬዋ እንደ ነዘመው ዲብ ወሬሕ ሰማን መረት ዲብ ልትፈረሮ ከድሞ ክም ህለው ዲብ ሸሬሕ፣ አስክ እለ ዝያድ 2 ሄክታር ለከርበ አሸርዓት ወ5 መትር መረበዕ አክረት እብ እመን ለአሰኑት ህለው፣ ዝያድ 1000 ሕፍረት ክምሰል አዳለው ወደሐት። ለእተ ኬዋ ፍሩራም ለህለው እግል ኤሬና እተ ሀበዋ ሐብሬ፣ አህምየት ናይላ በርናምጅ ዲብ ሸርሖ ሀደፍ እስክ ልትአከድ እብ መሰባል ክምሰል ለአተላልዎ አከደው። ሓይሳም ወሓይሳት መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ዲብ እስራኤል ለአንበታ ድድ ሲያሰት ርኢስ ውዘራእ ቤንያሚን ኔታንያሁ ለአመመ አሴራር መዓረደት ብዕድ እትጃህ እግል ልጽባጥ ክምሰል ቀድር ወግም ህዩብ ሀላ። እሊ ለተሐበራ ርኢስ ውዘራእ ኔታንያሁ ናይ አትሓያስ ስታት እግል ልሽቄ ልትላካ ወዚር ድፋዕ ናይለ ዐድ ምስል ምን ስልጠቱ ሐቆላ ከራቱ። ሐቆላ ርኢስ ውዘራእ ኔታንያሁ ለነስአ መባደረት ዲብ እስራኤል ዋስዕ ሴራር መዓረደት ለአተላሌ ክም ሀላ፣ ዲብ ገሌ ደወ መደይንመ ነዓር ክምሰል ከለቀ ሸረሐ። ወዚር ድፋዕ እስራኤል እብ ርኢስ ውዘራእ ኔታንያሁ ለቀርባ ስታት ዲብ መጃላት ሲያሰት፣ እቅትሳድ ወአምን እስራኤል መደረት ወፍንጌር ለከልቅ ሰበት ጋ፣ ዲብ ፍዕል እግል ኢለአውዕሎ ዲብ ዮም 26 ማርስ ሊከ ቀደመ። ብዝሓም ሰብ መዝ እስራኤልመ እግል እሊ እብ ወዚር ድፋዕ ለቀርበት ሊከ ለአይዶ ክም ሀለው ሸርሖ ሀለው። ርኢስ ውዘራእ ኔታንያሁ እግል እሊ ስቱት ለሀላ አትሓያስ ስልጠቱ ሀይአት ተሽሪዕያት ሕዱድ ወእስራኤል እት ግንራሪብ ምውዳቅ ጸሓይ ትበንዮ ለህሌት ኢቃኑናይ መሕደሮ ዋስዖት ለሸምልቱ። አዘርቢጃን እግላ ዲብ ሰነት 2020 ምስል አርመንያ ለፈረመተ እትፋቅየት አብጠሮት ዘብጥ ከይዶ ክም ህሌት ሕኩመት ሩስያ አትዐገበት። ውዛረት ድፋዕ ሩስያ እተ አፍገረቶ ሸሬሕ፣ ዴሽ አዘርቢጃን እግል ክልኢተን ለድወል ለለአትሓድድ ከጥ እንዴ ተዐዳ፣ ወራታት ጻብኢት ክምሰል አጅረ ሐበረት ከህሌት። ምን አሳስ እሊ፣ ለእብ ዜርኖት ዐዳ ለትጸበጠት እትፋቅየት አብጠሮት ዘብጥ ዲብ ብቆት ትትከሬ ክም ህሌት ውዛረት ድፋዕ ሩስያ አትአመረት። እባ ለለትካሕደን አቅሊም ናጋርኖ፣ እብ ትሉሉይ ነዓር ወድያ ለጸንሐ ድወል ግዋሬ አርመንያ ወአዘርቢጃን፣ ዲብ ሰነት 2020 እበ ወደያሁ ሸፍ ዝያድ 6000 ነፈር ክምሰል ቀተለው ለልትፈቀድ ቱ። ሩስያ ሸፍ እግል ትክራዕ ዝያድ 2000 ዴሽ ሕፍዝ ሰላም ምንመ ፈረት፣ ዲብ ገሌ አውካድ ላኪን ነዓር ክምሰል ልትርኤ ተቃሪር ለአፍህሞ። ዲብ ሰነት 1990ታት ዲብ ፍንጌ አርመንያ ወአዘርቢጃን እባ ቃንጻ ሸፍ ምን ክልኢተን ለዐዶታት ሐድ 30,000 ነፈር ክምሰል ቀተለው ለልትፈቀድ ቱ። ቅብለት ኩርያ ዮም ጸቤሕ ምድር ክልኤ ናይ ሐጫይር መሳፋት ጀርቤ ሰዋሪክ ፕላስቲክ ክምሰል አጅሬት ግብለት ኩርያ ሸኬት። ለሰዋሪክ ዲብ ማያይ ምፍጋር ጸሓይ ምልክየት ቅብለት ኩርያ ክምሰል ጀረባቱ ልትሸረሕ ለሀላ። ቅብለት ኩርያ ክም ረድ ፍዕል ናይለ ግብለት ኩርያ ወአሜሪካ ወድያሁ ለህላየ ጋድኦት ክምሰልቱ ለሸርሐቶ መትላማት ዕስክርየት፣ ልግሉ ትወዴ ለህሌት ጀርቤታት ሰዋሪክ እግል ተእዚዶ ክምሰልቱ ተሐብር ጸንሐት። ሕኩመት ቅብለት ኩርያ ስያደት ዐዳ እግል ተአድምን ለለአትሐዜ ምስዳራት ዕስክርየት ክምሰል ነስእመ፣ እተ ሐልፈት ሳምን ዲበ አፍገረቶ ሸሬሕ ሕዝረት ዐለት። ናይ ሕበር መትላማት ዕስክርየት አሜሪካ ወግብለት ኩርያ ጀርቤ አስላሕ ነወዊ እግል ቲዴ ለሸኬ ክምሰል ሀላ፣ ቅብለት ኩርያ ሸሬሕ ክምሰል ጸንሐት ለልትፈቀድ ቱ። በርናምጅና እንደ አትማምና ቀደም ንሳረሕ ምንኩም እግል አርእስ አክባር እብ ድግማን። ሓክመት አቅሊም ቅብለት በሐር ቀያሕ ዲበ መድረሰት ምዴርያት ቅሮራ ናቅፋ ወአፍዐበት ዝያረት ሰጀለት። አንፋር 35 ደውረት ክድመት ወጠን ናይ አካዳምየት ድራሰቶም አትመመው። እት አስማጥ መሻረከት ደረሳ ዲብ ተዕሊም እብ 18 ምን ምእት ክምሰል ዜደት ተአመራ። እስራኤልይን ድድ ርኢስ ውዘራእ አሴራን መዓረደት ወዱ ክምሰል ህለው ሸረሓ። አዘርቢጃን ምስል አርሞንያ ለወዴታ እትፋቅየት ከይድ ህሌት ዲብ ትብል ሩስያ ሸኬት። ቅብለት ኩርያ ዮም ጸቤሕ ምድር ጀርቤ ሚሳይል ወዴት ዲብ ትብል ግብለት ኩርያ ክምሰል ሸኬት ሸረሓ። ናይ ዮም ምሴት አክባር ትግረይት እትለ ታምም ሀላ። ምስል ለተሌ በርናምጃት ምሴት ኬር ወበርከት።